ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିଚର ପୁଣି ଆପଣଙ୍କର ଆଉ ଗୋଟେ ନୂଆ ବ୍ଲଗ୍, ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ନିଶ୍ଚିତ ଭାବରେ ସବୁ ଭଲରେ ଥିବେ ଆଉ ଭଲରେ ଥିଅନ୍। ତ ଆପଣମାନେ ଜାଣିଥିଲେ କି ଗଲା ରାତି ଆମର ବୈଗାପଡ଼ାରେ, ସିନାପାଲି ବୈଗାପଡ଼ାରେ ପ୍ରୋଗ୍ରାମଟା ଥିଲା ପ୍ରତାପପୁର ନାଟକ। ଆଉ ସେଟା ହେଲା ସେକେଣ୍ଡ ଟାଇମ୍, ଆମେ ଆର୍ ଥରେ ସେକେଣ୍ଡ ଟାଇମ୍ ସେଟା କରିଥିଲୁ। ଥରେ ଲକ୍ଷ୍ମୀ ପୂଜାରେ କରିଥିଲୁ, ତାପରେ ଆର୍ ଥରେ ବି କରାହେଲା। ତ ବହୁତ ସୁନ୍ଦର ଭାବରେ କାର୍ଯ୍ୟକ୍ରମଟା ସମାପ୍ତ ହେଇଛେ, ସରଲା ସୁରୁଖୁରୁରେ। ତ ଏବେ ବର୍ତ୍ତମାନ ଆମେ ଅଛୁ ଏଟା ସିନାପାଲି ପାଖେ, ସିନାପାଲି ପାଖର ବ୍ରିଜ୍ ଯେନ୍ଟା କି ଅଛେ ନଦୀ, ସେନେ ଭାଇମାନେ ଗାଧା ଗୁଧି ମାନେ କରୁଛନ୍। ଏବେ ଟିକେ ଟିଫିନ୍ ଫିଫିନ୍ ଟିକେ ନାଇଁ କରବାର୍ ତା, ଯାଇକରି ବୃନ୍ଦାବାହାଲ ପାଖେ ଆମର ସେ ଦୁକାନ ଗୋଟେ ଅଛେ, ସେନେ ବହୁତ ବଢ଼ିଆ ସୁନ୍ଦର ଟିଫିନ୍ ବନାସନ୍। ତ ବୃନ୍ଦାବାହାଲରେ ଟିକେ ଟିଫିନ୍ ଫିଫିନ୍ କର୍ମା ବୋଲିକରି ଆଗରୁ ଟିକେ ସେ ଦୁକାନ ବାଲାକେ ଫୋନ୍ ଫୋନ୍ କରିଦିଆହେଇଛେ, ଯାଇକରି ସେନେ ଟିକେ ଟିଫିନ୍ ଫିଫିନ୍ କର୍ମା। ଆଉ ଆଜିର୍ କ୍ଲିପ୍ ମାନେ ବି ବହୁତ ବହୁତ ସୁନ୍ଦର ହେଇଛେ, ବହୁତ କମେଡ଼ି ମାନେ ରିଆକ୍ସନ୍ ହେଇଛେ। ତ ଦର୍ଶକ ମାନକେ ଗୁଟେ ଜିନିଷ୍ ମୁଇଁ କହିବି ସମସ୍ତଙ୍କେ, କେବଳ ଦେଖ, ନାଟକ ଯେହେତୁ ନାଟକ ଆଜ୍ଞା, ତ ନାଟକରେ ସୁଖ ଆଉ ଦୁଃଖ, କେବଳ ସୁଖ ସୁଖ ହେଲେ ବି ଭଲ୍ ନାଇଁ ଲାଗେ କି କେବଳ ଦୁଃଖ ଦୁଃଖ ହେଲେ ବି ଭଲ୍ ନାଇଁ ଲାଗେ, କମେଡ଼ି କମେଡ଼ି ହେଲେ ବି ଭଲ୍ ନାଇଁ ଲାଗେ କି ସବୁବେଲେ ରୋମାଣ୍ଟିକ୍ ସିନ୍ ଯାଉଥିବା ବେଲେ ବି ଭଲ୍ ନାଇଁ ଲାଗେ। ଯେହେତୁ ଗୁଟେ ନାଟକ, ଯେହେତୁ ଗୁଟେ କାହାଣୀ, କାହାଣୀ ମାନେ ଆମେ କାଣା ବୁଝମା? ଯେହେତୁ ଗୁଟେ ଜୀବନର କାହାଣୀ, ଜୀବନରେ ସୁଖ ବି ଥିସି, ଦୁଃଖ ବି ଥିସି। ତ ସେ ଜିନିଷ୍କେ ଆମେ ପରିପ୍ରକାଶ କରବାକେ ଆମେ ନାଟକ ମାଧ୍ୟମରେ ସେ ଜିନିଷ୍କେ ଦେଖାସୁଁ ଯେ ଜୀବନରେ ଏନ୍ତା ବି ଘଟଣା ଘଟସି, ଏନ୍ତା ବି ହେସି ଆଉ ଏନ୍ତା ହେଇଛେ। ତ ସେ ଜିନିଷ୍କେ ପ୍ରକାଶ କରବା ଲାଗି ଆମେ ନାଟକକେ ପରିବେଷଣ, ନାଟକ ଦ୍ୱାରା ସେଟାକେ ପରିବେଷଣ କରାହେସି ନିଜର ଜୀବନ ଶୈଳୀକେ। ତ ସେଥିର୍ ଲାଗି ତ କେବଳ ଆପଣମାନେ ଖାଲି କେବଳ କମେଡ଼ିକେ ଯଦି ମାନେ ଧ୍ୟାନ ଦେବେ, ବାକି ଜିନିଷ୍କେ ଯଦି ଧ୍ୟାନ ନାଇଁ ଦେବେ ବେଲେ ବି ସେଟା ନାଇଁ ହୁଏ। ନିଶ୍ଚିତ ଭାବରେ ଦେଖୁନ୍, ରୋମାଣ୍ଟିକ୍ ଜିନିଷଟା ଦରକାର, ହେନ୍ତା କିଛି ନାଇଁ ସେ, ଏଣ୍ଟରଟେନମେଣ୍ଟଟା ଦରକାର ହେ, କିନ୍ତୁ ଯେହେତୁ ଗୁଟେ ନାଟକ ହେ, ତ ସେଥିର୍ ଲାଗି ନିଶ୍ଚିତ ଭାବରେ ମାନେ ସେଟା ବି ଦରକାର, ଦୁଃଖ ବି ଦରକାର। ତ ସେଥିର୍ ଲାଗି ତ ଆପଣମାନକେ ସେନ୍ତା ଭିଡ଼ିଓ ବି ମୁଇଁ ଅପଲୋଡ଼ କରମି। ତାପରେ ବ୍ୟାକଗ୍ରାଉଣ୍ଡ ମାନେ ବି ଅଛେ, ସେ ସ୍ୟାଡ୍ ବ୍ୟାକଗ୍ରାଉଣ୍ଡ ମାନେ, ତାପରେ ରୋମାଣ୍ଟିକ୍ ବ୍ୟାକଗ୍ରାଉଣ୍ଡ ମାନେ ବି ଅଛେ, ସେଟା ତ ଆପଣମାନେ ଜାନିଛନ୍। ତ ଆଉ ବଢ଼ିଆ ବଢ଼ିଆ ସୁନ୍ଦର ବ୍ୟାକଗ୍ରାଉଣ୍ଡ ମାନେ ବି ଆଡ଼୍ କରାହେଇଛେ, ସେଟା ମାନେ ବି ଆପଣମାନକେ ଆରୁ ଛାଡ଼ି ଦିଆହେବା। ତ ଧୀରେ ଧୀରେ ସେଟା ଗୁଟେ ସାଙ୍ଗେ ତ କରି ନାଇଁ ହୁଏ। ଆଉ ଫେର୍ ମୁଇଁ, ଆପଣ ଜାନସନ୍, ବେଶୀ ମୁଇଁ ଭିଡ଼ିଓ ଲଙ୍ଗ୍ ନାଇଁ କରେ, କାଏଁଥିର୍ ଲାଗି ଦେଖୁନ୍, ଗୁଟେ ଲୋକର୍ ପାଖେ ସମୟ ବି ଥିବାର ଅଛି ଦେଖବାର୍ ଲାଗି। ତ ସେଥିର୍ ଲାଗି ଜଷ୍ଟ 8-10 ମିନିଟ୍ର ଭିଡ଼ିଓ ମୁଇଁ ବନାସି, ସେଥିର୍ ଲାଗି ଆପଣମାନେ ଯେନ୍ତା କି ଭଲ୍ କରି ଦେଖିପାରବେ, ଭଲ୍ କରି ମାନେ ଏଇଟା କରିପାରବେ ବୋଲି ସେଥିର୍ ଲାଗି ମୁଇଁ ସର୍ଟ ସର୍ଟ ଭିଡ଼ିଓ ମାନେ କରସି। ତ କାଏଁ ଯେ ଆପଣମାନଙ୍କର ପାଖେ ବି ସମୟ ନିହାତି ଭାବରେ ଦରକାର ଥିବାର ଅଛେ, ତେବେ ଯାଇକରି ଗୁଟେ ଲୋକର୍ ଭିଡ଼ିଓକେ ଦେଖି ହେବା କି ଯାହା ବି କରି ହେବା। ତ ଆଜିର୍ କ୍ଲିପ୍ ବି ଦେଖନ୍ ଟିକେ ଟିକେ, ବହୁତ ମଜା ହେଇଛେ କ୍ଲିପ୍ ମାନେ। ତ ଆଜିର୍ କ୍ଲିପ୍ ଦେଖନ୍, ତାପରେ ମୁଇଁ ଆପଣମାନକେ ବୃନ୍ଦାବାହାଲ ପାଖେ ଯାଇକରି ଆମର ଯେନ୍ ଟିଫିନ୍ ଖିଆ ପାଖେ ମୁଇଁ ଆପଣମାନକେ ଆଉ ଥରେ ଫେର୍ ଭେଟୁଛେ। ଶଳା ତରକାରୀ ତ ଟିକେ ବହୁତ ଆଳୁ ଚକଟା ହେଇଯାଇଥିଲା ଆଉ ସେଥିପାଇଁ ଶଳା ପ୍ରେସରେ ବାହାରିଲା। ଆହା, ପୁରା ପାସ୍ ହେଇଯାଇଛି ଆଉ। ଛି, ଏତେ ଦୁର୍ଗନ୍ଧରେ ପୁରା ଫ୍ରେଶ ହେଇକି ବାହାରି। ବାସା ବୁକା। ତାପରେ ଚାଲବେ। ଆଜ୍ଞା? ଏଇନେ ପଳେଇବା। ଏଇନେ ପଳେଇବା? ହଁ। ହେଲେ ଆପଣ ଯୋଉ ଟେନସନରେ ଅଛନ୍ତି ସେ ଆଉ କଥା କେମିତି ଟେନସନ ନ ହେବି? ଆଜ୍ଞା, ସେ କଥା ଭାବିଲା ଗୋଟେ କଥାଟା ମନେ ପଡ଼ିଯାଉଛି। କଣ ମନେ ପଡୁଛି? କହିଦେବି? ଆରେ ଗୋବିନ୍ଦ, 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 ବୋତଳୁ ଢାଲୁଥିଲୁ ମଦ, ସେଇ ମଦକୁ ପାନ କରି ବୋଲାଉଥିଲୁ ଗୁଣ୍ଡାଗିରି। ଜୀବନେ ହେଲୁ ଆମେ ଗୁଣ୍ଡା, ଏବେ ବାହାରିବ ରେ ଲେଣ୍ଡା। ଆନନ୍ଦ। ସେ ରାଜାର ଯୋଉ ସ୍ୱର୍ଣ୍ଣ ଅଳଙ୍କାର ସେଟା ତୋ ପାଖରେ ଥିଲା? ସ୍ୱର୍ଣ୍ଣ ଅଳଙ୍କାର? ହଁ। ଆପଣ ତ ଏ ରାଜ୍ୟର ରାଜା। ରାଜା ନା ଶଳା, ଏପଟେ ବାହାରି ଗଲାଣି ମଜା। ଆମର ମଜା ବାହାରି ପଡ଼ିଲାଣି। ଏବେ ଆଣ। ଆଜ୍ଞା। ସେଇ ଆପଣ କିଏ? ସେଟା ଆଣ ପାଇଁ। ତ ଦର୍ଶକମାନେ ଦେଖୁଥିଲେ ଯେନ୍ଟା କି ଛୋଟିଆ ଛୋଟିଆ କ୍ଲିପ୍ ମାନେ। ତ ବର୍ତ୍ତମାନ ଆମେ ଏଟା ବୃନ୍ଦାବାହାଲ ଛକରେ ସେ ଯେନ୍ ଆମେ ଟିଫିନ୍ ଯେନ୍ ଖାଇସୁଁ, ଜାଗାରେ ଟିଫିନ୍ ଖାଇବାକୁ ଚାଲିଛେ। ତ ସେଗୁଟା ଟିଫିନ୍ ବର୍ତ୍ତମାନ ଖାଇବା ଚାଲିଛେ। ଆମର ପେଡ଼ା ବାଲା ଭାଇ ଯେତ୍କି ଟିଫିନ୍ ଖାଏସନ୍, କିଏ ବି ନାଇଁ ଖାଅନ୍। ହଁ। 1150 ଟଙ୍କା ନା? ଠିକ୍। ହଁ, ଦେଖୁଛ ତ? ହେଁ? 1100, ଇଟା ଆମର ଭରା ଗିଲୁ ଗାଡ଼ି। ହେଲେ ଇ ଗାଡ଼ିକେ ଯେତେ କିଲେ ବି ପୁରାବାଟା ମୁସ୍କିଲ ଇ ଗାଡ଼ି। ପୁରାବାଟା ନାଇଁ, ଜିତେଇ ଦେଲେ ନା। 50 ଟଙ୍କାର ଲଗା ଟିଫିନ ଖୋଉଛନ୍, ମାତ୍ର ଆଜ୍ ବଢ଼ିଆ ଟିଫିନ କୁଟି ଦେଇଛନ୍, ଚିକେନ ବାଟେ କମ୍ବା ହେମନ୍ତ। ହଁ, ହଉ। ଭରାଗାଲୁ ଗାଡ଼ି। ଏଟା ହେଲା ଭରାଗାଲୁ, ଭରା ଗିଲୁ ଗାଡ଼ି, ଏଟା ହେଲା ପାୱାର ଟିଲର। ଏଟା ହେଲା ପାୱାର ଟିଲର। ଏଟା ଛଅ ଫ୍ୟାନ୍ ବାଲା ହେ। ହେଁ? ଛଅ ଫ୍ୟାନ୍ ବାଲା। ଇଟା? ପାୱାର ହେ। ହଁ। ଛଅଟା ଫ୍ୟାନ୍ ଲାଗିଗଲା ବଲ। ବାପରେ। ବେକାର କଥା। ଓହୋ, ଛଅଟା ଫ୍ୟାନ୍ ଲାଗୁଛେ ଏବେ ତ, ଭିଡ଼ କଥା ବାପା। ମାତ୍ର ବରା, ମାତ୍ର ବରା ନାଇଁ ସେ? ବରା ଚାରଟା, ସିଙ୍ଗଡ଼ା ଦୁଇଟା ଜିତେ, ସରିଲା। ଏରେ ତ ହେଲା ଆରୁ। ଅଧିକା କାଣା ଖାବ? ଆମର ରତ୍ନା ଭାଇ ତଲେ ବସେଇ କରି ଦବେଇ ଦେଇଛନ୍ ପୁରା। ଠିକ୍, ରତ୍ନା ଭାଇ ଆଉ ଦିବ୍ୟ ଭାଇ ପୁରା। ରାତିନେ ଦେଖିଲେ କେନ୍ତା, ଏବେ ଦେଖିଲେ କେନ୍ତା, ନାଇଁ କେଁ? ରାତିନେ ପୁରା ହିରୋଇନ, ଆର୍ ଏବେ ଯେ ପୁରା ହିରୋ। ଓ, ଆମର ଡ୍ରାଇଭର ଟା ବି କମ୍ପେଇ ଦେଇଛନ୍ ହୋ। ନାଇଁ କେଁ? କେନ୍ତା ପଲେଇ ଯାଉଛ ହସି ହସି କରି। ତ ଦର୍ଶକ ବନ୍ଧୁ, ଦେଖୁଥିଲେ, ଏଇଟା ବର୍ତ୍ତମାନ ଆମର ବୃନ୍ଦାବନ ଛକରେ ଟିଫିନ ଚାଲିଥିଲା। ତ ଆପଣମାନେ ଦେଖନ୍, ଆଜି ଆମର ଦାସଘରରେ ପ୍ରୋଗ୍ରାମ ଅଛେ। ଯେତେ ବି ଦର୍ଶକମାନେ ଅଛନ୍ ଜୁନାଗଡ଼ ଏରିଆରେ, ଆସନ୍, ବହୁତ ମଜା କର୍ମା, ମସ୍ତି କର୍ମା। ଆଉ ଏନ୍ତା ଏନ୍ତା ଭିଡ଼ିଓକେ ଦେଖବାର୍ ଲାଗି ଟିଙ୍କନ ବେଣୁମଣି ଅଫିସିଆଲ ଚ୍ୟାନେଲ୍କେ ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସେୟାର କରନ୍। ଆଜ୍ଞା, ଆପଣମାନଙ୍କର ଗୋଟେ କମେଣ୍ଟ, ଗୋଟେ ଲାଇକ୍ ଆଉ ଗୋଟେ ସେୟାର ଆଉ ଗୋଟେ ସବସ୍କ୍ରାଇବ୍ ନିଜକେ ଗୋଟେ ଲାଗ୍ସି କି ମାନେ ଆଉ ଆଗକେ ବଢ଼ବାର୍ ଲାଗି, ଆଗକେ ଗୋଟେ ସୁନ୍ଦର କରି କରବାର୍ ଲାଗି। ତ ନିଶ୍ଚିତ ଭାବରେ ସେଥିର୍ ଲାଗି ଲାଇକ୍ ଗୋଟେ, କମେଣ୍ଟ ଗୋଟେ ଆଉ ସେୟାର ଗୋଟେ କରନ୍ ଆଉ ନିଶ୍ଚିତ ଭାବରେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରନ୍। ଆଉ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନକେ କାଲକେ ଆଉ ଥରେ ଆଉ ଗୋଟେ ନୂଆ ଭିଡ଼ିଓରେ ମୁଇଁ ମିଶୁଛେଁ। ତ ସେଥିର୍ଲାଗି ମୁଇଁ ରଖୁଛେଁ। ନମସ୍କାର, ଧନ୍ୟବାଦ।